ສະບາຍດີ. พ่อพูดถึงตลอดเลยค่ะ อยากหาอาตั้งแต่นานแล้วค่ะ แต่ว่าพ่อบอกว่าอยากไปเจออา แต่จนพ่อหนูเสีย ตามหาตลอดเลยค่ะ ตั้งแต่พ่อยังไม่ป่วย จนพ่อป่วย แล้วก็ยังตามตลอด ขอบคุณนะคะ ขอบคุณมากๆ เลยนะคะ ถ้าไม่ได้พี่นี่ก็ไม่รู้จะตามหาญาติที่ไหน เพราะว่า 40 ปีไม่เคยเจอ ສະບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງທິບແຊນແນວເດີພີ່ນ້ອງ. ໃນຄລິບນີ້ທິບກໍຊິເອົາບັນຍາກາດການຊ່ວຍ FC ຝັ່ງໄທຕາມຫາຍາດຢູ່ທີ່ຝັ່ງລາວພີ່ນ້ອງ. ພໍດີວ່າໄດ້ມີ FC ທ່ານໜຶ່ງເພິ່ນໄດ້ຕິດຕໍ່ມາຫາທິບທາງຕິກຕັອກ ເຊິ່ງກໍໄດ້ຕິດຕໍ່ມາດົນເຕີບແລ້ວພີ່ນ້ອງ, ແຕ່ວ່າທິບຫາກໍເຫັນຂໍ້ຄວາມຫວ່າງບໍ່ເທົ່າໃດມື້ນີ້ເອງ ກໍເລີຍຊ່ວຍເພິ່ນຕາມຫາ. ທີ່ຈິງນະເພິ່ນເຄີຍທັກມາຫາທິບຕັ້ງແຕ່ວັນທີ 28 ເດືອນ 4 ຕັ້ງແຕ່ສົງການພຸ້ນນະພີ່ນ້ອງ, ຕັ້ງແຕ່ເມສາສົງການ ແລ້ວກະໃນວັນທີ 26 ເດືອນ 5 ຫຼືວ່າພຶດສະພາເນາະ, ທິບໄດ້ 26 ເດືອນພຶດສະພາ ທິບໄດ້ຕິດຕໍ່ໄປ ທິບກະສົ່ງເຮໂລໄປເນາະ, ແລ້ວເພິ່ນກະແບບວ່າເພິ່ນສະຫວັດດີຄ່ະມາຫັ້ນນະ, ແລ້ວທິບກະເຮໂລໄປ. ແລ້ວທີນີ້ໃນວັນດຽວກັນ ກໍຄືວັນທີ 26 ເມນີ້ນະ ຫຼືວ່າ 26 ພຶດສະພານີ້ ເພິ່ນກະໄດ້ແຊັດມາອີກວ່າ ສະຫວັດດີຄ່ະ ຢາກຕາມຫາຍາດຢູ່ທາງຝັ່ງລາວ ຕ້ອງທຳຍັງໄງ ຕ້ອງທຳຍັງໄງໄດ້ບ້າງຄະ ຄ່າໃຊ້ຈ່າຍສູງໄໝ? ກໍເລີຍຖາມວ່າຍາດເພິ່ນຫາຢູ່ຝັ່ງໃດ ຂໍຂໍ້ມູນແດ່. ແລ້ວເພິ່ນກໍບອກວ່າຢູ່ແຂວງຄຳມ່ວນ ຄືພໍ່ໄດ້ມາຢູ່ທີ່ໂຄລາດຫຼາຍສິບປີເລີຍຄ່ະ ໄມ່ໄດ້ກັບບ້ານ ໄມ່ເຄີຍໄດ້ເຈີຍາດພີ່ນ້ອງເລີຍ ຈົນພໍ່ໄດ້ເສຍຊີວິດ. ກ່ອນທີ່ພໍ່ຈະເສຍ ທ່ານຢາກເຈີຍາດທາງຝັ່ງລາວ ແຕ່ກໍໄມ່ໄດ້ເຈີ ເຄີຍໄດ້ແຕ່ບອກວ່າຢູ່ບ້ານມ່ວງສຸມ ແຂວງຄຳມ່ວນ. ອັນນີ້ຄືເພິ່ນໄດ້ຕອບມາໃນມື້ນັ້ນພີ່ນ້ອງ, ແຕ່ວ່າທິບຫັ້ນ ອໍ ປີນີ້ເດ້ເນາະພີ່ນ້ອງ, ຄິດວ່າເພິ່ນຕິດຕໍ່ມາຕັ້ງແຕ່ປີກ່ອນ ບໍ່ແມ່ນ ເພິ່ນຕິດຕໍ່ປີນີ້ ເດືອນກ່ອນນີ້ ຫາກະເດືອນນີ້ ເດືອນ 5 ນີ້ເນາະ. ແລ້ວທີນີ້ທິບກະໄດ້ຖາມຂໍ້ມູນຍາດໄປອີກວ່າມີຫຍັງແດ່, ເພິ່ນບອກວ່າຕອນນີ້ຫາມີແຕ່ຮູບຄຸນຍ່າ ເລີຍໄມ່ຮູ້ວ່າຈະຕິດຕໍ່ຍາດໄດ້ທາງໃດ. ກໍຄືທິບກໍໄດ້ຖາມວ່າຍ່າຫັ້ນຊື່ຫຍັງ ຫຼືວ່າຍາດພີ່ນ້ອງທາງພໍ່ທາງພີ່ຫັ້ນນະຊື່ຫຍັງແດ່, ແຕ່ວ່າເພິ່ນວ່າມີແຕ່ຮູບຂອງຄຸນຍ່າ, ຮູບຂອງຄຸນຍ່າກໍຄືຮູບນີ້ພີ່ນ້ອງ, ເພິ່ນໄດ້ສົ່ງມາແຕ່ຮູບນີ້ເນາະ. ສ່ວນຂໍ້ມູນ ຫຼືວ່າຂໍ້ມູນອື່ນໆ ຊື່ອີ່ຫຍັງຕ່າງໆ ແມ່ນເພິ່ນບໍ່ໄດ້ໃຫ້ມາ. ສ່ວນຄຸນພໍ່ເພິ່ນກະຄືຄົນນີ້ ທີ່ວ່າໄປຢູ່ໄທຫຼາຍປີເນາະ, ແຕ່ວ່າເພິ່ນກະໄດ້ເສຍຊີວິດລົງແລ້ວແຫຼະພີ່ນ້ອງ ໃນເມື່ອບໍ່ກີ່ວັນກ່ອນນີ້ເອງເດ້, ບໍ່ທັນໄດ້ດົນຫັ້ນນະ, ບໍ່ໄດ້ຜ່ານມາດົນເດ້. ນີ້ແມ່ນຮູບຂອງເພິ່ນເນາະ ທີ່ວ່າເພິ່ນສົ່ງມາໃຫ້ເປັນຂໍ້ມູນນະພີ່ນ້ອງ. ພໍ່ເພິ່ນຊື່ວ່າພໍ່ເລັກເນາະ. ກະຂໍ້ມູນມີແຕ່ສ່ຳນີ້ເນາະ, ຮູ້ແຕ່ວ່າຢູ່ບ້ານມ່ວງສຸມ ແຂວງຄຳມ່ວນ. ທິບກະໄດ້ໄປຊອກຫາຂໍ້ມູນແລ້ວ ບັດນີ້ວ່າບ້ານມ່ວງສຸມນີ້ມັນຊິຕົກກັບເມືອງໃດ ພາຍໃນແຂວງຄຳມ່ວນເນາະ, ແລ້ວກະຊິຫາຂໍ້ມູນອີ່ຫຍັງຈັ່ງໃດ. ແລ້ວທິບກະພະຍາຍາມຫາຂໍ້ມູນອີ່ຫຍັງຕ່າງໆມາຊ່ວຍເພິ່ນ. ກະຮູ້ວ່າບ້ານມ່ວງສຸມນີ້ຂຶ້ນກັບເມືອງທ່າແຂກ ແຂວງຄຳມ່ວນ. ທິບກະໄດ້ຫາຂໍ້ມູນຫຍັງເສັດສັບລຽບຮ້ອຍ ຈົນໄດ້ເຈີຍາດເພິ່ນ, ແຕ່ວ່າຍ່າ ຫຼືວ່າຄຸນຍາຍ ຫຼືວ່າພໍ່ຂອງພໍ່ນີ້ ເພິ່ນກະໄດ້ເສຍຊີວິດໄປແລ້ວ, ກະໄດ້ເຈີແຕ່ຍາດພີ່ນ້ອງ ຫຼືວ່າລູກຫຼານຂອງເພິ່ນນັ້ນແຫຼະພີ່ນ້ອງ. ຕໍ່ໄປນີ້ກໍຄືເປັນພາບບັນຍາກາດຫຼັງຈາກທີ່ແບບໄດ້ຫາຂໍ້ມູນລຽບຮ້ອຍ ກະຍາດພີ່ນ້ອງເພິ່ນໄດ້ເຈີກັນນັ້ນເອງພີ່ນ້ອງ. ກ່ອນອື່ນກໍຕ້ອງຂໍສະແດງຄວາມເສຍໃຈກັບ FC ເນາະ ທີ່ວ່າໄດ້ສູນເສຍຄຸນພໍ່, ກະເປັນກຳລັງໃຈໃຫ້ ແລະກະສູ້ໆ. ສຳລັບ FC ທ່ານໃດທີ່ຢາກຕິດຕໍ່ຫາຍາດ ກະຢ່າລືມສົ່ງຂໍ້ມູນ ຫຼືວ່າທັກແຊັດໄປທາງແຟນເພຈທິບສາວລາວທິບແຊນແນວ ເປັນຊື່ດຽວກັບຊື່ຊ່ອງຢູທູບນີ້ແຫຼະພີ່ນ້ອງ ເພື່ອທີ່ຈະໄດ້ມີແອດມິນຕອບຕະຫຼອດ. ຖ້າສົ່ງໄປທາງຕິກຕັອກ ນານໆໄດ້ເຂົ້າເບິ່ງເນາະ. ອັນນີ້ກໍເປັນຊ່ອງທາງໃນການຕິດຕໍ່ທີມງານນັ້ນເອງ. ພ້ອມແລ້ວເຮົາໄປເບິ່ງບັນຍາກາດພ້ອມໆກັນ. พี่สาวเข้ากลุ่มนะคะ ໂອເຄ ເຂົາເຈົ້າກໍຕື່ນເຕັ້ນລໍຢູ່. ໂອເຄເລີຍຄ່ະ ໄປ ແປັບໜຶ່ງນະຄະ. ສະບາຍດີ. ອັນ ສະຫວັດດີຄ່ະ ກ້ອງເຈົ້ານະບໍ່ໄດ້ເປີດ ຍາດບໍ່ເຫັນແລ້ວນີ້. ວ່າ ບໍ່ໄດ້ເປີດບໍ່? ເຈົ້າຊິເປີດ ປ້າຕິມ. ດຽວເປີດໃຫ້ລາວເບິ່ງແດ່ ໃຫ້ລູກດ່າ. ເອົາສາຍ ບໍ່ ບໍ່ຂີ້ຮ້າຍ ໃຫ້ເບິ່ງ. ບໍ່ ເອົາ ເອົາກ່ອນ. ອັນນີ້ພີ່ສາວຄ່ະ. ປ້າຕິມມີສອງຄົນໃດ. ສະຫວັດດີຄ່ະ. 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 ຄືບໍ່ເຫັນໜ້າລະບັດນີ້ທາງລາວນີ້? ບໍ່ທັນຈະເວົ້າ ຍັງເວົ້າບໍ່ໄດ້ ຍັງເວົ້າບໍ່ໄດ້. ເອົ້າ ເຈົ້າອັນລູກ ອັນຜູ້ສອງຄົນນີ້ ເຈົ້າລູກອັນລຸງເພີດ ລູກລຸງເພີດນະ. ຂ້ອຍເປັນຫຼານລາວ. ແມ່ນບໍ່? ອັນພໍ່ຊື່ຫຍັງເກາະ? ຊື່ເພີດ. เขาชื่อพ่อเล็ก แต่ที่นู่นเขาจะเรียกพ่อจ่อยค่ะ. ຄືບໍ່ແມ່ນ. ພໍ່ເພີດໄໝຄະ? ປ່ຽນຊື່ ແມ່ນແລ້ວ ລາວປ່ຽນຊື່. ຊື່ສົມພົງ. ຊື່ອີ່ຫຼີເດ້ລູກ ຊື່ອີ່ຫຼີເດ້ລູກ. ສົມພົງ. ສົມພົງ. ສົມພົງ ສົມພົງຫຍັງລູກ? ສົມພົງພູເກາະບໍ່ລູກ? ໃຊ່. ແມ່ນແລ້ວຫັ້ນລະ ແມ່ນແລ້ວລູກ. ເຈົ້າກໍເປີດກ້ອງແດ່ ຫຼານກໍຢາກເຫັນລະຫວາ. ໂອ້ ວ້າວ ອັນນ່າ ຖາມກ່ອນ ເພາະວ່າເປີດແລ້ວອາຍ ມີແຕ່ຄົນອາຍເບິດແຖວນີ້ລູກ. ເອົ້າ ອັນຂາຍເຄື່ອງໄປ. ຫຼ້າ ເຈົ້າຫາເປັນລູກຂອງລາວຜູ້ທີໜຶ່ງບໍ່ນີ້? ລູກຜູ້ເທິງນີ້ບໍ່ ຄືຜູ້ລຸ່ມນີ້? ໜູຄົນທີສອງຄ່ະ. ທີສອງ ທີສອງ ຕອນອັນນັ້ນ ຫຼັງຈາກກັນຫ່າງເດີຈັກປີລູກ? ຫ່າງກັນ 10 ກວ່າປີຄ່ະ ພີ່ສາວຕອນນີ້ 40. ແມ່ນລະນີ້ ແມ່ນລະນີ້. ພໍ່ເຈົ້າຕອນນັ້ນນະໄດ້ຜູ້ກົກນີ້ ໄດ້ຜູ້ກົກລະມາຢູ່ລາວແມ່ນບໍ່ລູກ? ລະກັບຄືນເມືອໃໝ່ລະມາຢູ່ນຳແມ່ເຈົ້າອີກແມ່ນບໍ່ລູກ? ຖາມແມ່ ແມ່ເດຊະ? ແມ່ລາວເດຊະ? ແມ່ເຈົ້າເດຊະລູກ? ຄະ? ແມ່ເຈົ້າເດ ຄຸນແມ່ເຈົ້າເດ? ແມ່ກໍຢູ່ກັບພີ່ສາວດ້ວຍກັນຄ່ະ. ແມ່ຢູ່ດ້ວຍກັນຄ່ະ. ໃຫ້ແມ່ມານຳໄດ້ບໍ່? อ๋อ พอดีแม่ติดลูกค้า แป๊บนึงนะคะ อ๋อ เดี๋ยวแป๊บนึงนะคะ เดี๋ยวแป๊บนึงนะคะ ໂອ້ ເຫັນຮູບ ອັນ ເຫັນຮູບຢູ່ນຳມັນໂທລະສັບອອກ ຫຼານເອົາມາໃຫ້ເບິ່ງ. ເປີດໜ້າໄດ້ແລ້ວບໍ່ບັດນີ້? ແຕ່ທົ່ວ ຢາກເຫັນໜ້າຈັງເລີຍຄ່ະ. ໂອ້ ໜ້າງາມເທົ່າໃດ? ເອົາມຸ້ຍເບິ່ງໜ້າດູ. ອັນນີ້ແມ່ຄ່ະ. ໂອ້ ສະບາຍດີ. ສະບາຍດີຄ່ະ. ເປີດໜ້າຄຸຍກັນບັດນີ້ຜູ້ໜຶ່ງ. ເດ້ อ๋อ นี่ไง ງາມແຕ່ນີ້ແຫຼະ ເຖົ້າແຫຼະ. ອັນນີ້ເປັນອາໃຊ່ໄໝຄະ? ຈ້າ ນ້ອງພໍ່ເຈົ້າແຫຼະ ນ້ອງພໍ່ເຈົ້າ. ນ້ອງພໍ່ ນ້ອງພໍ່ ອາ ຊື່ອາอะไรนะคะ? ຊື່ຕິ່ມ ລາວເຄີຍໄດ້ຍິນບໍ່ ຊື່ຕິ່ມ? ໃຊ່ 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 ອາຕິ່ມ. ໂດຍ ພໍ່ພູດເຖິງຕະຫຼອດເລີຍຄ່ະ. ໂດຍ ເອົາເບີເລີຍແຫຼະລູກ ເອົາເບີໄວ້ເລີຍແຫຼະ ລະຄຸຍດຽວເລີຍລູກ. ຄ່ະ ເອົາເບີໄວ້ໃຫ້ອາເດີ ເອົາເບີໃຫ້ອາເດີ. ບັດນັ້ນລະກະສົ່ງເຂົ້າກຸ່ມເອົາ. ຢາກຫາອາຕັ້ງແຕ່ນານແລ້ວຄ່ະ ແຕ່ວ່າພໍ່ບອກວ່າຢາກໄປເຈີອາ ແຕ່ຈົນພໍ່ໜູເສຍ. ໂດຍ ເອົາ ບັດມີເວລາຈັ່ງພາດຽວມາລູກ. ບໍ່ເຄີຍໄປໃສຈັກເທື່ອ ຢູ່ແຕ່ບ້ານ. ຈັກຢູ່ໃສເຈຍ ຈົດ ບິກຈົດ. ອໍ ອັນໄປຮູ້ວ່າຊິອະລະ ອັນຈັກປີແລ້ວຕິດຕໍ່ຢູ່ນຳຢູທູບນີ້ຫາ ຈັກເດືອນແລ້ວ? ຕິດຕໍ່ນານແລ້ວຄ່ະ ນານ ໜູຕາມຫາຕະຫຼອດເລີຍຄ່ະ. ຕັ້ງແຕ່ພໍ່ຍັງໄມ່ປ່ວຍ ຈົນພໍ່ປ່ວຍ ແລ້ວກໍຍັງຕາມຕະຫຼອດ ກໍຕອນແລກກໍຄິດວ່າ ໂອ້ ພໍ່ກໍໄມ່ບອກວ່າມາຢູ່ບ້ານໃດ ບ້ານໃດກໍໄມ່ເວົ້າບໍ? ພໍ່ໄມ່ບອກເລີຍ ແຕ່ພໍ່ບອກວ່າຢາກຈະພາໄປເອງ ແຕ່ພໍ່ກໍປ່ວຍກ່ອນຄ່ະ. ໂອ້ ຂອບຄຸນຄ່ະ. ໂດຍ ສະບາຍດີລູກ. ພໍ່ເຈົ້າລະເປັນຄົນຫຸ່ນບາງຫຸ່ນນ້ອຍ. ໃຊ່ຄ່ະ ຄ່ະ ໃຊ່ຄ່ະ. ພໍ່ຄິດເຖິງທຸກຄົນທີ່ບ້ານ ຄິດເຖິງຕະຫຼອດ ແລ້ວພໍ່ກໍຈະພູດເຖິງຕະຫຼອດຄ່ະ. ພໍ່ເພິ່ງ ໃຫ້ພໍ່ ຄ່ະ ພໍ່ເພິ່ງເສຍເມື່ອວັນທີ 23 ທັນວາ ປີທີ່ແລ້ວຄ່ະ. ໂອ້ ໄດ້ປີໜຶ່ງແລ້ວນີ້ ຊິເຂົ້າປີໜຶ່ງແລ້ວນີ້. ຍັງຄ່ະ ໄດ້ ອໍ 6 ເດືອນຄ່ະ. ແມ່ນລະ ເຄິ່ງປີເນາະ ເຄິ່ງປີ. ທັກມາແຕ່ຕອນນັ້ນເນາະ ຫາກະເຫັນ ຕ້ອງທັກເຂົ້າເພຈ ມັນຈຶ່ງເຫັນ ເພາະວ່າຈະມີແອດມິນຕອບຕະຫຼອດ ແຕ່ວ່າທາງນັ້ນບໍ່ຄ່ອຍໄດ້ເຂົ້າໄປອັນນັ້ນ ມັນກໍເລີຍບໍ່ເຫັນ ຫາກະເຫັນ. ໜູໄປຄົ້ນຫາໃນຕິກຕັອກດ້ວຍຄ່ະ. ຫຼານສາວ ໄປເບິ່ງຮູບມາ ມີຫຼານສາວອັນຊື່ອັນນ່າ ບ້ານມຸງສຸມ ຊື່ຫຍັງ ຊື່ມຸ້ຍບໍ ຂຽນຊື່ມຸ້ຍ ບ້ານມຸງສຸມຫັ້ນນະ ລະມາໃຫ້ເບິ່ງວ່າຄືຮູບແມ່ໃຫຍ່ເຂົາວ່າ ແມ່ໃຫຍ່ນຳດຽວເບິດເດສາ ພວກອັນນັ້ນ ນຳມຸ້ຍຫັ້ນນະ ແມ່ໃຫຍ່ທວດ ແລະໂຕທີ່ວ່າຢູ່ພາບໃຫຍ່ກວ່າໝູ່ຫາ ສອງລົງມາ ແລະສາມເອື້ອຍນ້ອງເຂົາເຈົ້າຢູ່ລຸ່ມຫາ. ຄ່ະ ພໍ່ຈະເບິ່ງແມ່ນແລ້ວວ່າ ຄ່ະ ພໍ່ຈະພູດຕະຫຼອດວ່າ ຄິດເຖິງລຸງ ຄິດເຖິງປ້າ ຄິດເຖິງອາ ທຸກຄົນຄ່ະ. ອາຍຸລາວເສຍຈັກປີແລ້ວ? ອາຍຸລາວເສຍຫາ ພໍ່ 60 ປາຍ 65 ຄ່ະ. ຫັ້ນ 65 ແມ່ນແຫຼະ. ອ້າຍລາວກໍເສຍຢູ່ພີ້ ອ້າຍລາວກໍເສຍໄດ້ຈັກປີລະ? 68 ອ້າຍລາວກໍເສຍຢູ່ພີ້ຫາ ປະມານ 2 ປີແລ້ວ ອ້າຍລາວເສຍຫາ. ຕອນນີ້ຢູ່ຄົບໄໝຄະອາ? ບໍ່ຄົບແລ້ວ ແມ່ໃຫຍ່ແມ່ເຜີຍກໍເສຍເບິດ ຍັງແຕ່ປ້າເຈົ້ານີ້ ນີ້ປ້າເຈົ້ານີ້ ເອື້ອຍພໍ່ເຈົ້າແຫຼະ ນີ້ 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 ນີ້. ສະຫວັດດີຄ່ະ. ສະຫວັດດີຄ່ະ. ສະຫວັດດີເດີ ອັນນີ້ເອື້ອຍພໍ່ເຈົ້າ ອັນນີ້ ນີ້ເອື້ອຍກົກພໍ່ເຈົ້ານີ້. ຄ່ະ. ໂອ້. ອັນນີ້ອັນອາຫຼ້ານີ້ຫາ ບໍ່ໄດ້ແຕ່ງງານ ໄດ້ຜູ້ສາວ ເປັນຜູ້ສາວເຖົ້າ. ຄ່ະ. ທຳຍັງໄງຈະໄດ້ຕິດຕໍ່ຄະ? ອັນເຈົ້າກໍເອົາເບີອັນນັ້ນ ເຟສບຸກຂອງອັນນີ້ນີ້ ເບີໂທລະສັບໂຕນີ້ ແລ້ວກໍໃຫ້ດຽວ ແລ້ວກໍແອັດຫາດຽວເລີຍລູກ. ໄດ້. ເຈົ້າກໍເອົາເບີເຈົ້າໃຫ້ແຫຼະ. ຂອງສາວມຸ້ຍນີ້ ຂອງສາວມຸ້ຍນີ້ ເອົາບໍ່ ໃຫ້ຫຼານມາເຮັດກ່ອນເດີ ແມ່ບໍ່ຮູ້ເດີ. ຜູ້ນັ້ນເຂົາເປັນ ແມ່ບໍ່ເປັນ. ກວດ 8000 ລູກ. ຂາຍເຄື່ອງຍ່ອຍລູກ ຢູ່ເຮືອນນະ. ນ້ຳນັ້ນນະ 3000 ລູກ. ເງິນກີບຫຼາຍ ຊິເວົ້າຫຼາຍໄດ໋. ສະຕິງ 12 ລູກ. ລາວຈະເວົ້າກັບຫຼານເດີ ລາວຕິດຕໍ່ຫາດຽວເລີຍ. ຄ່ະ. ບັດມີເວລາຈັ່ງມາຫຼິ້ນແຫຼະ. ค่ะ ก็หาที่อยู่ตลอดค่ะ หาที่อยู่ตลอด แต่ทีนี้พ่อไม่ได้เอาไว้ให้เลย ໂອ້. ຕອນແລກຕັ້ງໃຈວ່າຈະໄປຫາ ແລ້ວພໍ່ກໍລົ້ມປ່ວຍກ່ອນ ກໍເລີຍໄມ່ໄດ້ໄປຄ່ະ. ໂອ້ ເປັນຫຍັງ ອັນ ເປັນເທົ່າໃດລູກ? 19 ເປັນຫຍັງຈັ່ງເສຍຫາ ເປັນພະຍາດຫຍັງ? ເປັນອະໄລເສຍພໍ່? อ๋อ ค่ะ ໂອ້ຍ ພໍ່ເປັນເສັ້ນເລືອດໃນສະໝອງຕີບຄ່ະ ແລ້ວກໍອັນໄຊເມີ. ໂອ້ ເປັນອັນໄຊເມີນຳ ອັນແບບວ່າ ໃຊ່ຄ່ະ ຈັກປີເປັນອັນໄຊເມີນະ? ເປັນອັນໄຊເມີໄດ້ປະມານ 2 ປີຄ່ະ ແຕ່ວ່າຕອນຫຼັງໂຄວິດໄປฉีດວັກຊີນມາ ແລ້ວພໍ່ກໍເລີຍເປັນເສັ້ນເລືອດໃນສະໝອງຕີບຄ່ະ ໂອ້ ເປັນ ທັງສອງຊີກ ແລ້ວກໍເລີຍທຳໃຫ້ອັນໄຊເມີໄປດ້ວຍຄ່ະ. ບໍ່ຈື່ເລີຍ ບໍ່ຈື່ລູກ ບໍ່ຈື່ເມຍເລີຍບໍ? ค่ะ ก็จำได้ จำคนในบ้านได้ แต่ว่าจะจำได้ไม่หมดค่ะ ໂອ້ ລາວມີຮູບເຈົ້າເອົາມາຕອນຍັງນ້ອຍຫາ ແຕ່ບໍ່ຈື່ຈຳບ່ອນໄວ້ ມີຮູບຜູ້ກົກນີ້ ຜູ້ຫຼານນະບໍ່ມີ ຕອນນັ້ນມີຜູ້ກົກ ຄ່ະ ເອົາມານີ້ ຊຸດນັກຮຽນກະໂປງເສື້ອຂາວນະ. ຄ່ະ ອັນນີ້ຈະເປັນ ກັບຮູບແມ່ເຈົ້າເອົາມາ. ค่ะ ຕອນນັ້ນຈະເປັນໜູ ຕອນທີ່ ແລ້ວກໍພໍພໍ່ມາບ້ານກໍຈະມີຄົນເລັກອີກຄົນໜຶ່ງຄ່ະ. ໂອ້ ພໍ່ມີລູກສອງຄົນ. ແມ່ນໆໆໆ ຄ່ະ. ສະບາຍດີນະຄະ. ສະບາຍດີ. ເອົ້າ ອັນນັ້ນ ເອົາໃຫ້ຫຼານສາວໄວ້ເລີຍ ພໍໄດ້ເອົາເປັນເພື່ອນດຽວນະລູກ. ໂອເຄ ແລ້ວເຮົາຊິແອັດເຟສບຸກຫາເດີ. ໄປຂາຍຂອງກ່ອນ. ຄ່ະ ໃຫ້ກະແຕ. ໂດຍ ໂດຍ. ຄ່ະ ຄ່ະ. ເບິ່ງສະມາຊິກກຸ່ມເລີຍ ກົດໄປເລີຍກໍໄດ້ ກົດໃນກຸ່ມຫັ້ນເລີຍກໍໄດ້. ຂອບຄຸນມາກເລີຍນະຄະ. ຂອບຄຸນນະຄະ ຂອບຄຸນມາກໆເລີຍນະຄະ. ຖ້າໄມ່ໄດ້ພີ່ນີ້ກໍໄມ່ຮູ້ຈະຕາມຫາຍາດທີ່ໄຫນ ເພາະວ່າ 40 ປີໄມ່ເຄີຍເຈີ ເຂົາເຄີຍອາດຈະເຫັນເຮົາຕັ້ງແຕ່ຕອນເດັກໆ ແຕ່ເຮົາໄມ່ເຄີຍຮູ້ວ່າເຂົາຢູ່ທີ່ນູ່ນທີ່ໄຫນອະໄລຍັງໄງຄ່ະ. ຕ້ອງຂອບຄຸນມາກໆນະຄະ ຂອບຄຸນມາກໆເລີຍ. ດີໃຈນຳເດີ. ຂອບຄຸນຄ່ະ. ມີໂອກາດເຮົາຈະໄດ້ຄຸຍກັນ ໄດ້ເຈີກັນເນາະ. ຄ່ະ ຄ່ະ. ຄ່ະ ຂອບຄຸນຄ່ະ. ຄ່ະ. ອັນນີ້ກໍຄືເປັນບັນຍາກາດຍາດພີ່ນ້ອງໄດ້ເຈີກັນໃນຮອບຫຼາຍປີ ໄດ້ຍິນຄ່າວໆ ລູກເພິ່ນວ່າປະມານ 40 ປີໄດ້ນັ້ນເອງພີ່ນ້ອງ. ກະດີໃຈນຳເພິ່ນເນາະ ທີ່ວ່າໄດ້ເຈີຍາດພີ່ນ້ອງ ເຖິງວ່າຄຸນພໍ່ຈະຈາກໄປແລ້ວ ແຕ່ຢ່າງໜ້ອຍກະຍັງໄດ້ເຫັນຍາດພີ່ນ້ອງທາງພໍ່ ກະຖືວ່າຍັງອຸ່ນໃຈຂຶ້ນມາແດ່ເນາະ ທີ່ວ່າພໍ່ຕັ້ງໃຈຢາກຕາມຫາ ຫຼືວ່າຢາກຕິດຕໍ່ທາງບ້ານໄດ້ ແຕ່ກະບໍ່ມີໂອກາດ. ຢ່າງໜ້ອຍຕອນນີ້ລູກໆຫຼານໆ ທັງສອງຝັ່ງ ຝັ່ງລາວກັບຝັ່ງໄທ ກໍສາມາດຕິດຕໍ່ກັນໄດ້ ກໍດີໃຈນຳເພິ່ນ. ສຳລັບ FC ທ່ານໃດທີ່ຢາກຕາມຫາຍາດ ກໍຢ່າລືມສົ່ງຂໍ້ມູນມາທາງແຟນເພຈທິບ Channel ເດີພີ່ນ້ອງ ຊື່ດຽວກັບຊື່ຊ່ອງ YouTube ເລີຍ. ອັນນີ້ກໍເປັນຊ່ອງທາງໃນການຕິດຕໍ່ທີມງານນັ້ນເອງ. ຖ້າພີ່ນ້ອງຄິດວ່າຄລິບນີ້ມີປະໂຫຍດ ກໍຢ່າລືມກົດໄລກົດແຊ ເພື່ອເປັນກຳລັງໃຈໃຫ້ທີມງານ ແລ້ວກໍເປັນກຳລັງໃຈໃຫ້ຄົນທີ່ກຳລັງພັດພາກກັບຍາດພີ່ນ້ອງຄືກັນ. ຕອນນີ້ຂໍຕົວລາໄປກ່ອນ. ສະບາຍດີ.